ခမတာပါဟုတ်တာမင်းသွားမဲ့လမ်းကိုကားပိတ်ရလိုက်လို့ဒေါသထွက်သွားတယ်ဆိုရင်အဲ့ဒီဒေါသတွေခုချက်ချင်းမျိုးချပြီးငါကားပေါ်အသာတကြီးတက်လာဟာခင်ဗျရင်းလာ ਈ လားခင်ဗျကားပေါ်တက်အောင်ခင်ဗျလည်းကြုံနေပါဆိုင်လို့လေဒီမှာပြောကြည့်မယ်မင်းတို့အိမ်တအိမ်ကိုဖောက်တဲ့ကိစ္စငါသိကွာကြိမတားနေတော့ရအောင်ဒီဒီကတော့မင်းမတားနေတော့ရအောင်မတားလို့မရဘူးလေကွာမင်းသေးတာအေးမကြည့်ဘူးကွာဒီမှာရဲကလာလို့ရှိရင်လေငါဒီအိမ်ကြီးကိုလိုချင်လို့မင်းကိုတတ်ပါတယ်ထင်ပြီးငါအမှုပါမှာပေါ့ကွာပြီးဒီမှာချင်းဒီတိုင်းကြီးအကြီးကြီးပဲထိုးလိုက်လို့သွေးအများကြီးဖွင့်ငါဆေးရအောင်မင်းမစင်စားကြည့်တယ်ငါရဲစကမ်းမှာအစ်စ်ဆေးခံနေရတဲ့အချိန်မှာမင်းကမပါကြီးဖြစ်နေရလေမင်းအတူကဘသူကလုပ်ဝေးမှလေကွာအေးငါအာမခံနေလဲပြန်လွတ်လာအောင်นี่เจเลยอ่ะปี้ออกงาดีไอ้มาเตี่ยวแท้หนีนี่ได้เฉยเมี้ยนไม่จุบแน่ปိတ်ตาอีขึ้นนี่งาจောက်เลยกว่าฮัลโหลฮะเมี้ยนจะเอาอามากันเนี่ยหลุดตีเลยงาจะเอาไม่จุบไม่หลุดได้ปိတ်ตาบုံวะออกยอกมั้ยล่ะเอ้ยต้อนหนอจอยเสร็จเปียวมั้ยสุรุษิยไอ้ดางาต้อมหมดเว้ยเนี่ยเมี้ยนต้อผิดตรงเลยเนาะเมี้ยนว่าจะเอาอกางไม่เปียวเนี่ยล่ะว้าไม่ตามาบาลิล่ะกูโจกูโจเมี้ยนยันหลุดนี่เนาะမရဲ့ကိစ္စတိုင်းမှာမင်းနေရာတွေကဝေပါနေအောင်မင်းပါလေမင်းကရှင်းအောင်ပြောတာနောက်တစ်ခါငါရဲ့ကိုရေးကိုတာကိစ္စမင်းလုံးဝဝင်မပါနဲ့ငါမကြိုက်ဘူးငါအခြေအနေနဲ့ငါပြောတာလေမင်းကဆောက်ကားရခြင်းမင်းဘာလုပ်ချင်လဲဒီကိစ္စပါတီကောင်စီလူကြီးရဲ့စီရောက်သွားရင်မင်းဘာဖြစ်သွားမှာထင်လဲဘယ်ရောက်ချုပ်ခွင့်မဆိုင်ဘူးပါတီကောင်စီမကတော့တမနာဦးနဲ့ဝင်းစီရောက်လဲချုပ်ခွင့်မဆိုင်ဘူးခမရလို့မိမလို့ ਨੇ ကျုပ်ပတ်သက်เสียဘာအကြောင်းမှမရှိတော့ဘူးเนาะကိုကြည့်ကိုမုံဒီနာကြီးနေပြီလားကွာမုံနေပေးတော့မုံနေကျုပ်ရသွေးရသားရပွပွဆူနေအောင်မုံနေဗျာခမရပြမုံနေရှင်းလား